ସୋ ଗାଇସ୍, ଆପଣମାନେ ଦେଖିପାରୁଥିବେ ଯେଟା କି SPL ପିଲାମାନଙ୍କର ଲାଗି ଯେଟା କି ଏବେ ଗୁଟେ ଏକ୍ଜାମଟେ ଚାଲିଛେ, ଯେଟା 10 କ୍ଲାସ୍ ପିଲାମାନେ ଯେନ୍ମାନେ କି SPL ହେଇଥିଲେ ସେମାନଙ୍କର ଲାଗି, ମାନେ ଯେନ୍ମାନେ କି SPL ହେଇଥିଲେ ତ ସେମାନଙ୍କର ଲାଗି ଗୁଟେ କ୍ୱେଶ୍ଚନ୍ ରହିଛେ। ଆଉ ସେମାନେ ତାର ମାନେ SPL ହେଇ ସାରିଛନ୍ ବୋଇଲେ ଗୁଟେ ମୋର୍ ଭାଇଟେ SPL ହେଇଥିଲା ବୋଇଲେ ତାର କ୍ୱେଶ୍ଚନ୍ଟେ ଆସିଛେ। ବୋଇଲେ ଆଜିକା ଇ କ୍ୱେଶ୍ଚନ୍ ବାବଦରେ ମୁଇଁ ଆପଣମାନଙ୍କୁ ଜଣେଇଦେମି ଯେ ଇ କ୍ୱେଶ୍ଚନ୍ ମାନେ ନିଜର ହିସାବରେ ବନେଇଛନ୍, ଯେ କ୍ୱେଶ୍ଚନ୍ରେ କି ମାନେ ଗଭର୍ଣ୍ଣମେଣ୍ଟ ତରଫରୁ ଆସିନି। ଆଉ ନିଜର ହିସାବରେ ବନେଇଛନ୍ ବୋଲିକି ମୁଇଁ ଯେତେବେଳେ ChatGPTରେ ସର୍ଚ୍ଚ କଲି, ChatGPTରେ ସର୍ଚ୍ଚ କଲେ ଏଠାନ କ୍ୱେଶ୍ଚନ୍ର କ୍ୱେଶ୍ଚନ୍ ଆନ୍ସର୍ ବି ନି ବାହାରବା। ତ ସେଥିର୍ ଲାଗି ବୋଲିକରି ମୋର୍ ଭାଇର ଲାଗି ତାର ମାନେ ନିଜେ ବି ଖୋଜିକରି ତାର ମାନେ SPL କେ ତାର ମାନେ ଦୂର କରବାର୍ କେ ଆଉ ମାର୍କା ଭଲ୍ ହିସାବରେ ଆନବାର୍ କେ ତାର ମାନେ ଆମକୁ ଆନ୍ସର୍ଟା ଖୋଜବାର୍ ପଡୁଛେ ଆଉ କ୍ୱେଶ୍ଚନ୍ଟା ଖୋଜବାର୍ ପଡୁଛେ। ତ ସେଥିର୍ ଲାଗି ବୋଲିକରି ଆପଣମାନେ ଦେଖିପାରୁଥିବେ ଇ କଣ୍ଡିସନରେ ମୁଇଁ ଅଛେ ଆଜିକା। ତ ସେଥିର୍ ଲାଗି ବୋଲିକରି ମୁଇଁ ଆପଣମାନଙ୍କୁ ଯେଟା କି ମୁଇଁ ମୋର୍ ବି ଏକ୍ଜାମ୍ ଅଛେ +3ର, ଏଟା ମୋର୍ ଏକ୍ଜାମ୍ ହଉଥିଲା, ତ ସେଥିର୍ ଲାଗି ମୁଇଁ ଏକ୍ଜାମ୍ ଦେଇଥିଲି ସକାଲୁ, ତାର ମାନେ 8 ବଜେନୁ ଦେଇଗଲେ, ଇଟା 1 ବଜେ ଗଲି, 1 ବଜେନୁ ଆସି ସାରିଲା ପରେ ମୋର୍ ଭାଇର ଏକ୍ଜାମ୍ ରହିଛେ SPLର, ବୋଇଲେ ତାଟା ଏବେ ଖୋଜବାର୍ କେ ଚାଲିଛେ, ମାନେ କେନ୍ କ୍ୱେଶ୍ଚନ୍ ପଡ଼ବା, କେନ୍ଟା ରହବା, କାଣା ନି କାଣା। ତ ସେଥିର୍ ଲାଗି ବୋଲିକରି ଆପଣମାନଙ୍କୁ ଭିଡ଼ିଓଟା ଦେଇ ନି ପାରିଲି, ତ ସେଥିର୍ ଲାଗି ଆପଣମାନେ କ୍ଷମା କରିଦେବେ। ତ ନେକ୍ସଟ ଭିଡ଼ିଓରେ ଯେଟା କି ମୁଇଁ ଆପଣମାନଙ୍କ ହିସାବରେ, କଣ୍ଡିସନ୍ ହିସାବରେ ଭଲ୍ ଭିଡ଼ିଓଟା ଆନମି ଆଉ ଟାଇମ୍ ବି ଦେମି ଆପଣମାନଙ୍କୁ। ତ ସେଥିର୍ ଲାଗି ଆପଣମାନେ ଆମର ଚ୍ୟାନେଲ୍କି ଲାଷ୍ଟ ତକ୍ ବନେଇକି ରହିବେ। ଯଦି ଭିଡ଼ିଓଟା ଭଲ୍ ଲାଗିଛେ ବୋଇଲେ ନିହାତି ଭାବେ ସମସ୍ତେ ଲାଇକ୍ କରିବେ, ଆଉ ଚ୍ୟାନେଲ୍କି ଯଦି ନୂଆ କରି ଆସିଛନ୍ ବୋଇଲେ ଚ୍ୟାନେଲ୍କି ସବସ୍କ୍ରାଇବ୍ କରିବେ, କାହିଁକି ବୋଇଲେ ଏନ୍ତା ନୂଆ ନୂଆ ଅପଡେଟ୍, ଇନଫର୍ମେଟିଭ୍ ଅପଡେଟ୍ରେ ଆପଣମାନେ ପାଇପାରିବେ। ଯେଟା କି ଆଜିକା ଭିଡ଼ିଓ ଅପଲୋଡ୍ କରି ନାଇଁ ପାରିଲି, ତ ସେଥିଲାଗି କାଲି ଭଲସେ ଭିଡ଼ିଓ ଅପଲୋଡ୍ କରିମି। ତ ସେଥିଲାଗି ଆପଣମାନେ ଆମର ଚ୍ୟାନେଲ୍କେ ଯୋଡ଼ି ହେଇକି ରହିବେ। ରଖୁଛେ, ଜୁହାର।